वकफ़ा वसलामुन अला इबादिल्लाहिल्लज़ीना इस्तफ़ा अम्मा बअद फ़अऊज़ु बिल्लाहि मिनश्शैतानिर्रजीम बिस्मिल्लाहिर्रहमानिर्रहीम वला तअकुलू अम्वालकुम बैनकुम बिलबातिल व तुदलू बिहा इलल हुक्काम लितअकुलू फ़रीक़म मिन अम्वालिन्नासि बिलइस्मि व अंतुम तअलमून सदक़ल्लाहुल अज़ीम। अन अबी हुरैरह रज़ियल्लाहु तआला अन्हु क़ाल लअन रसूलुल्लाहि सल्लल्लाहु अलैहि वसल्लम अर्राशी वल मुर्तशी फ़िल हुक्म औ कमा क़ाल सदक़ रसूलुल्लाहि सल्लल्लाहु अलैहि वसल्लम। अल्लाहुम्मा सल्लि अला मुहम्मदिन व अला आलि मुहम्मद कमा सल्लैता अला इब्राहीम व अला आलि इब्राहीम इन्नका हमीदुम मजीद। अल्लाहुम्मा बारिक अला मुहम्मदिन व अला आलि मुहम्मद कमा बारकता अला इब्राहीम व अला आलि इब्राहीम इन्नका हमीदुम मजीद। Asintinoleza apado Islam tadana we meshuita chimya khamya Rishvat sura lapela yumu pilo chen sura dikesa ya ha la shikhe kalama alongo mya pya bi che pyan twa da ko twai myin ya ba balo thi mya pya bi che pyan twa da le so ro takae ko ji ji ma ma kaisa ya de na pattat bi ro ba ma pyo sia raw ma lo ro bu lo thin ne te te mo ma kaisa ya de ko bin lu de ka अकेले रिश्वत पेज में शिबू लठोज में शिबू दजोला सौ पेज में शिबू सुबागा अरे कैसा या ले दे रहा तामा कैसा या ले दे रहा अलवेदगु फिर पौला जे फिर म्याउतवा जे फिर म्याउतवा जे सुरा मशीदला को शापा तौरा को तुम में या बात है तब हम अभियांची में सोए शरीयत तैयार होगा ने रिश्वत सुरा लपेला जुमुपिलो छेंगो अलग पिन पिन ठंडा प्य ताता हराम अफिन ने तम मठारा को तुम या बार टी तो जाओ लस्सी के काला मा रिश्वत सुरे लपे लयुमु पिलो छिन सुरे डिके साया हा अलग म्या प्या भी चैप्यन द्वारे पोमा मुसलमान नहीं हा रिश्वत सुरे लपे लयुमु पिलो छिन सुरे डिके साया न पत्ता भी मिमी को गोमिमी शौशान ने ठाइमो अटवा हा अलग ये चीज अलग साया में कैसा जी तखु के दो फिर तो बारे सुरा मिमी को मिमी लपेला युमु पिलो छिन सुरा डी कैसा काने शौशाबो उठा तादना असौ मारे तादना ये पिन्या छटे रेशमत न पत्ता दे अमे पिन्या छटे को अठूटले नाले दबो पाउठा मा दालिए मिमी को मिमी रिश्वत सुरे कैसा काने शौशा नहीं माफे पारे अरे टाइम में बे छे बे खा बेनियाम नु मा रिश्वत सुरे लपेला मुपिलो छे पाइनले बे छे बेनिया बे खा नु मा रिश्वत सुरे लपेला मुपिलो छे मपाय मुले दारिना पत्ता भी चेटवे ना ले ठामा धालिए रिश्वत सुरे लपेला मुपिलो छेगा ने मिमी को मिमी शौशा नहीं मा फे पारे तफमा प्यांची में सोए फिका पिन्याशिम्या का उसूल लेगो तम अठारा शिबारे अरे तम अठारे उसूल लेगा ने उसूल तखु का बाले सुरो मा हरुमा अक्सुहु हरुमा एताउहु बे या युजिंगा हराम छितले अरे यागो पिकन छिंगाले हराम छिपारे अरे टाइम में फिका पिन्याशिम्यागा न उसूल तखु बातम अठादले सुरो अज़रूरातो तुबिहुल महज़ूरात ज़रूरत सुरे अच्छे ने तो यौशिलाबी हालत मजबूरी मा यौशी लाभी हालत इज़्तिरारी मा लुटियों का यौशी निरे सुबागा अरी पोकोहा मिमी दी चिनेगा ने यौं फाबु अट तादनागा ने तम मठारे पिलो खुशी रे कैसा याते को पिलो साम्य भी यौं फाबु चोजा मा फे पारे अकेवे जरूरत सुरे चिनेगा ने यौं फाबु अट हालत मजबूरी का ने यौं फाबु अट तादारोगा ने टू पाइंगे शिरे कैसा याते को पिलो साम्य भी अकेले अरी पोकोहा यौं फाखु मयाबू बलोमा यौं फालु मयाबू सुबागा अलो अच्छे ने म्यो सयाउ लारे सुबागा अरी पोको ने पत्ता बिदो तादारोगा ने ताम यठारे कैसा याते हा लो अतलाउ अच्छो दो सिकन जाते ने अटू अरी पोको अकेले तों स्व में लो सौमी मिमी जरूरत सुरे अच्छे निगाह ने यौंठो में सुबागा यौंठो खुशी बारे सोबी फिका पिन्याशिम्या का उसूल लेगो जम्य कुरान ने आयात तो रेगा ने अरे टाइम में अहादीस तेगा ने कौनो भी तम मठा बारे
ဒီနေရာမှာကျွန်တော်တို့သိရှိထားဖို့အဓိကအချက်တစ်ချက်ကဘာလဲဆိုတော့ ज़रूरत ရဲ့အလိုသဘောကဘာလို့ဆိုလိုတာလဲ ज़रूरत तो भी हुल महजूरात မှာ ज़रूरत ဆိုတဲ့အလိုသဘောကဘာလို့ဆိုလိုတယ်လဲဒါနဲ့ပတ်သက်ပြီးတော့သိရှိထားဖို့လိုအပ်ပါတယ်ဒီမှာ ज़रूरत ဆိုတာကတာမန်လိုအပ်ချက်ကိုဆိုလိုတာမဟုတ်ဘူးဒီမှာ ज़रूरत ဆိုတာကမိမိရဲ့အသက်အိုးအိမ်စီးစိမ်နဲ့ပတ်သက်ပြီးပျက်စီးဆုံးရှုံးမှာကိုစိုးရင်ရတယ်အဲ့ဒီတိုင်းပဲမိမိရဲ့ इज्जत ဆိုတဲ့ဂုဏ်သိက္ခာနဲ့ပတ်သက်ပြီးကျဆင်းသွားမှာကိုစိုးရင်ရတယ်ဆိုပါကအဲ့လိုအခြေအနေမျိုးရောက်ရှိနေတဲ့ပုဂ္ဂိုလ်ဟာမိမိရဲ့အသက်အိုးအိမ်စီးစိမ်ကိုကာကွယ်စောင့်ရှောက်ဖို့အတွက်သာသနာတော်ကနေပြုပိုင်တဲ့ကိစ္စရပ်ကိုအကယ်ပြုလုပ်ဆောင်ရွက်ပြီးမိမိရဲ့အသက်အိုးအိမ်စီးစိမ်ကိုကာကွယ်စောင့်ရှောက်နိုင်တယ်ဆိုပါကကာကွယ်စောင့်ရှောက်အောင်မှာဖြစ်ပါတယ်အကယ်၍သာသနာတော်ကသတ်မှတ်ထားတဲ့အချက်အလက်တွေကိုပြုပိုင်ခွင့်ရှိတဲ့ကိစ္စရပ်တွေကိုပြုလုပ်ဆောင်ရွက်ပြီးမိမိရဲ့အသက်အိုးအိမ်စီးစိမ်ကိုကာကွယ်မယ်ဆိုပါကဘယ်လို့မှမဖြစ်နိုင်ဘူးကာကွယ်လို့မရနိုင်ဘူးဆိုမှသာလျှင်အဲ့လိုအခြေအနေတို့ဆက်ရောက်နေတဲ့အချိန်ခါမှာအဲ့ဒီပုဂ္ဂိုလ်ဟာမိမိရဲ့အသက်အိုးအိမ်စီးစိမ်ကိုကာကွယ်ဖို့အတွက်ရှရီယတ်တရားတော်ကနေတားမြစ်ထားတဲ့ကိစ္စရပ်တွေကိုအကယ်ပြုလုပ်ဆောင်ရွက်ပြီးမိမိရဲ့အသက်အိုးအိမ်စီးစိမ်ကိုကာကွယ်မယ်ဆိုပါကကာကွယ်နိုင်မယ်ဆိုရင်အဲ့လိုအခြေအနေမျိုးမှာအဲ့ဒီပုဂ္ဂိုလ်အတွက်လိုအပ်တဲ့လောက်ပဲအချို့သောစည်းကမ်းချက်များနဲ့အညီတားမြစ်ထားတဲ့ကိစ္စရပ်တွေကအဲ့ဒီပုဂ္ဂိုလ်အတွက်လှုပ်ဆောင်ခွင့်ရရှိသွားပါတယ်ဆိုပြီးဖေကာပညာရှင်များကသတ်မှတ်ထားပါတယ်အဲ့ဒီအတိုင်းပဲRespect ဆိုတဲ့ကိစ္စရပ်တဲ့ပတ်သက်ပြီးတော့ဖေကာပညာရှင်များကဘာသတ်မှတ်ထားတယ်လဲဆိုတော့ Respect ဆိုတဲ့တစိုးလက်ဆောင်ပေးကမ်းခြင်းအဲ့ဒီတိုင်းပဲရယူခြင်းဆိုတဲ့အခြေအနေနှစ်ရပ်ရှိပါတယ်ရယူခြင်းအခြေအနေနဲ့ပတ်သက်ပြီးတော့ဖေကာပညာရှင်များကဘာသတ်မှတ်လဲဆိုတော့ရယူခြင်းဆိုတာကဘယ်တော့အခါမှဟာလတ် ज़रूरत မှာရောက်ရှိဖို့မရှိဘူးမဂျဘူရီရဲ့ဟာလတ်မှာရောက်ရှိဖို့မရှိဘူးहालत इस्तिरारीမှာရောက်ရှိဖို့မရှိဘူးသဘောကလူတယောက်ဟာမိမိရဲ့ဆန္ဒနဲ့တစိုးလက်ဆောင်ကိုလက်မခံဘူးပြန်ပေးလိုက်တယ်ဆိုပါကဘယ်လိုအခြေအနေမျိုးမှာပဲဖြစ်ဖြစ်ပြန်ပေးလို့ရတယ်မဂျဘူရီရဲ့ဟာလတ်ကြောင့်ရယူလိုက်ရတယ်ဆိုတာကဘယ်လိုမှမဖြစ်နိုင်တဲ့ကိစ္စရဲ့တစ်ခုဖြစ်ပါတယ်ဒီအတွက်ကြောင့်တစိုးလက်ဆောင်ရယူခြင်းဟာဘယ်အချိန်ဘယ်အခါမှဆိုဟရမ်ဖြစ်ပါတယ်ဆိုပြီးသတ်မှတ်ထားပါတယ်အဲ့ဒီအတွက်ကြောင့်တစိုးလက်ဆောင်ရယူသောပုဂ္ဂိုလ်ဟာဘယ်လိုအခြေအနေမျိုးမှာပဲဖြစ်ဖြစ်ဂျလ်ဘီမန်ဖာတ်ပဲဖြစ်ဖြစ်ဒဖ်အီမဇရတ်မှာပဲဖြစ်ဖြစ်ဘယ်လိုအခြေအနေမျိုးမှာပဲဖြစ်ဖြစ်သူ့ရဲ့တစိုးလက်ဆောင်ရယူခြင်းဟာဟရမ်ဖြစ်တယ်လို့ရယူသောပုဂ္ဂိုလ်ဟာဂုနာဟ်ဂါဖြစ်မှာဖြစ်ပါတယ်ဆိုပြီးသတ်မှတ်ထားပါတယ်နောက်တစ်ဖက်မှာတစိုးလက်ဆောင်ပေးကမ်းခြင်းနဲ့ပတ်သက်ပြီးတော့ဖေကာပညာရှင်များကဘာသတ်မှတ်လဲဆိုတော့တခါတရံကြရင်တစိုးလက်ဆောင်ပေးကမ်းခြင်းကဟာလတ်မဂျဘူရီမှာရောက်ရှိနေတဲ့အတွက်ကြောင့်တစိုးလက်ဆောင်ပေးကမ်းခြင်းဆိုတဲ့ကိစ္စရာဟာပြုလုပ်ဆောင်ရွက်ရဖို့ပြုလုပ်ဆောင်ရွက်လိုက်ရပါတယ်ဥပမာအနေနဲ့မိမိအသက်အိုးအိမ်ကိုကာကွယ်ဆောင်ရှောက်ဖို့အတွက်တရားတော်ကနေပြုပိုင်တဲ့ကိစ္စရပ်တွေလှုပ်ဆောင်ပြီးကာကွယ်ဆောင်ရှောက်လို့မရတော့တဲ့အခြေအနေမှာအဲ့လိုအခြေအနေမျိုးမှာတရားတော်ကနေတားမြစ်ထားတဲ့ကိစ္စရပ်တွေဟာအဲ့ဒီပုဂ္ဂိုလ်ရဲ့ဟက်မှာပြုလုပ်ခွင့်ရရှိသွားတဲ့အတွက်ကြောင့်မိမိအသက်အိုးအိမ်စီးစိမ်ကိုကာကွယ်ဆောင်ရှောက်ဖို့အတွက်အဲ့ဒီတိုင်းမိမိရဲ့ इज्जत ဂုဏ်သိက္ခာကိုကာကွယ်ဆောင်ရှောက်ဖို့အတွက်အဲ့ဒီပုဂ္ဂိုလ်ဟာ respect ပေးပြီးမိမိအသက်အိုးအိမ်စီးစိမ်ကိုကာကွယ်ဆောင်ရှောက်မယ်ဆိုပါကအဲ့လိုအခြေအနေမျိုးမှာဒဖ်အီမဇရတ်ရဲ့အခြေအနေနဲ့မိမိအသက်အိုးအိမ်စီးစိမ်ကိုကာကွယ်ဆောင်ရှောက်ဖို့ respect ပေးမယ်ဆိုပါကပေးခွင့်ရှိပါတယ်ဆိုပြီးဖေကာပညာရှင်များကသတ်မှတ်ထားပါတယ်အကယ်हालत ज़रूरत မှာမဟုတ်ဘူးအခြားသူတဦးတယောက်ရတင်ရထိုက်တဲ့အခွင့်အရေးတွေမရတင်မရထိုက်အောင်ပြုလုပ်ဖို့အတွက်အခြားသူတဦးတယောက်ကိုမကောင်းကြံဖို့အတွက်အဲ့ဒီတိုင်းပဲအာနတ်အလ်ဇုလ်မဆိုတဲ့လူတဦးတယောက်ကိုညှဉ်းပန်းနှိပ်စက်ဖို့အတွက်ကူညီတဲ့နေရာမှာ रिश्वत पे में दजोला सौ पे में सुबह का द हालत ज़रूरत महबू दफ़े मज़रत ले महबू टी तो जो अल उछेनी न्योमा दजोला सौ पे कंजिंगा हराम फितलो पे कंदो पोकोहा गुनाहगार फिर माफी पारे सुबी फिका पिन्या शिम्या का तब मठा बारे डी तो जो बे तिरमिज़ी हाशियार खुमा तिंपा थाले सुरो वक़ाल फ़ुक़हा उना यजूज़ इताउ रिश्वत इज़ा काना मज़लूमा अकई लुटिया हा मजलूमियत हालत माशी रे
မျိုးအဖုံဖုံညှဉ်းပန်းနှိပ်စက်ခြင်းခံရတော့ပုဂ္ဂိုလ်ဖြစ်မယ်ဆိုပါကအဲ့ဒီပုဂ္ဂိုလ်ဟာမိမိရဲ့ညှဉ်းပန်းနှိပ်စက်ခြင်းခံရခြင်းကနေရုံထွက်ဖို့အတွက်ပထမဦးဆုံးရှရီယတ်တရားတော်ကနေလောက်ပိုင်ခွင့်ရှိတဲ့ကိစ္စရတွေကိုလောက်ကံပြီးရုံထွက်ဖို့ကြိုးစားမှာဖြစ်ပါတယ်အကယ်၍ရှရီယတ်တရားတော်ကနေလောက်ပိုင်ခွင့်ရှိတဲ့ကိစ္စရတွေလောက်ဆောင်ပြီးတာတော့မဇလူမီယတ်ကနေရုံထွက်လို့မရဘူးဆိုပါကအဲ့လိုအခြေအနေမျိုးဆက်ရောက်နေတဲ့အခါမှာအဲ့ဒီပုဂ္ဂိုလ်ဟာRespect ဆိုတဲ့ဒဇိုးလက်ဆောင်ပေးကမ်းပြီးအကဲ၍ရုံထွက်မယ်ဆိုပါကရုံထွက်ခွင့်ရှိပါတယ်သူ့ရဲ့ဒဇိုးလက်ဆောင်ပေးကမ်းခြင်းကဟာရမ်မဖြစ်သလိုအဲ့ဒီပေးသောပုဂ္ဂိုလ်ကလည်းမဇလူမ်ကလည်းဂုနာဂါဖြစ်မှာမဟုတ်ပါဘူးဆိုပြီးတင်ပြထားပါတယ်ဝအင်ကာနဇာလီမာအော်ကာနလဟူဂရဇွန်ဖာဆီဒွန်ဖလာယဂျူဇ်အကဲလူတယောက်ဟာအခြားသူတယောက်နဲ့ပတ်သက်ပြီးညှဉ်းပန်းနှိပ်စက်ဖို့အတွက်အဲ့ဒီတမ်းပဲအီအာနတ်အလဇုလ်မဆိုတဲ့ကိစ္စရပ်ကိုပြုလုပ်ဆောင်ရွက်ဖို့အတွက်ဒဇိုးလက်ဆောင်ပေးကမ်းမယ်သို့မဟုတ်ပါကလူတဝူတယောက်နဲ့ပတ်သက်ပြီးမကောင်းကြံဖို့ဆိုတဲ့ဆန္ဒနဲ့အကဲဒဇိုးလက်ဆောင်ပေးကမ်းမယ်ဆိုပါကအဲ့လိုအခြေအနေမျိုးမှာသာလျှင်အဲ့ဒီပုဂ္ဂိုလ်ဟာသူ့ရဲ့ဒဇိုးလက်ဆောင်ပေးကမ်းခြင်းကဟာရမ်ဖြစ်တယ်လို့အဲ့ဒီပုဂ္ဂိုလ်ကလည်းဂုနာဂါဖြစ်မှာဖြစ်ပါတယ်အဲ့ဒီအတိုင်းပဲအစ်ဘ်မာဂျာရဲ့ဟာရှီယာမှာဗာတင်ပြထားလဲဆိုတော့La'natullahi 'ala ar-rashi wal murtashi wa innama yalhaquhum al-uqubah idha istawaya fil qasd wal irada တော်နဆလလာဟူအလိုင်ဝါဆလမ်ကရီဝါယတ်မှာအမိန့်ရှိတော်မူတဲ့ဒဇိုးလက်ဆောင်ပေးကမ်းသောပုဂ္ဂိုလ်ရယူသောပုဂ္ဂိုလ်နှစ်ဦးစလုံးကမလ်အွန်ဖြစ်မဲ့ရာဟမတ်တော်ကနေဝေးကွာခြင်းခံရမယ်ဆိုပြီးရီဝါယတ်မှာတင်ပြထားပါတယ်ဆိုအဲ့ဒီရီဝါယတ်နဲ့ပတ်သက်ပြီးတော့မူဟာရှိကပါတင်ပြလဲဆိုတော့မလ်အွန်ဖြစ်မဲ့ဆိုတာကပေးကမ်းသောပုဂ္ဂိုလ်ကိုရယူသောပုဂ္ဂိုလ်ဟောနှစ်ဦးစလုံးဟာသူတို့ရဲ့ဆန္ဒတဘောထားတူညီနေမှသာလျှင်နှစ်ဦးစလုံးကမလ်အွန်ဖြစ်မှာဖြစ်ပါတယ်အဲ့ဒီဝါအစ်မှာပါဝင်ပတ်သက်မှာဖြစ်ပါတယ်တဘောကပေးကမ်းသောပုဂ္ဂိုလ်ကိုရယူသောပုဂ္ဂိုလ်ကိုနှစ်ဦးစလုံးဟာခြားသူတယောက်နဲ့ပတ်သက်ပြီးဇလုံလုပ်ဖို့အတွက်သုံးဖို့ပါကအဲ့ဒီပုဂ္ဂိုလ်ရတင်ရထိုက်တဲ့ဟိုကုတ်တွေအခွင့်အလမ်းတွေအခွင့်အရေးတွေကိုမရတင်မရထိုက်အောင်ပြုလုပ်ဖို့အတွက်မကောင်းကြံဖို့အတွက်အကဲပေးကမ်းလူကလည်းပေးကမ်းတယ်ရယူတဲ့ပုဂ္ဂိုလ်ကလည်းအဲ့ဒီနီယတ်နဲ့ပဲရယူတယ်ဆိုပါကအဲ့လိုအခြေအနေမျိုးရောက်ရှိနေမှသာလျှင်အဲ့ဒီပုဂ္ဂိုလ်နှစ်ဦးစလုံးကမလ်အွန်ဖြစ်မဲ့ရီဝါတ်မှာတင်ပြထားတဲ့ဝါအစ်မှာပါဝင်သောပုဂ္ဂိုလ်ဖြစ်ပါမယ်ဆိုပြီးမဟာရှိကတင်ပြထားပါတယ်فأما إذا أعطى ليتوصل به إلى حق أو ليدفع به عن نفسه مضرة فإنه غير داخل في هذا الوعيد အကဲလူတဦးတယောက်ဟာမိမိရထိုက်တဲ့အခွင့်အရေးကိုတာမန်နည်းနဲ့ရှရီယတ်တရားတော်ကနေပြုပိုင်ခွင့်ရှိတဲ့ပုံစံတွေကိုတုံးဆွဲပြီးရယူလို့ဘယ်နည်းနဲ့မှမရရှိနိုင်ဘူးအဲ့လိုအခြေအနေမျိုးဆက်ရောက်နေတဲ့အတွက်ကြောင့်မိမိအခွင့်အရေးကိုရယူဖို့အတွက် respect ပေးပြီးရယူမယ်ဆိုပါကအဲ့ဒီအတိုင်းပဲလူတယောက်ဟာမိမိအသက်အိုးအိမ်စီးစိမ်နဲ့ပတ်သက်ပြီးဆုံးရှုံးသွားမှာကိုဆုံးရတဲ့အတွက်ကြောင့်သာသနာတော်ကနေပြုပိုင်ခွင့်ရှိတဲ့ကိစ္စရပ်တွေကိုပြုလုပ်ဆောင်ရွက်ပြီးမိမိအသက်အိုးအိမ်စီးစိမ်ကိုစောင့်ရှောက်ကာကွယ်တော်ညာလည်းပဲစောင့်ရှောက်ကာကွယ်လို့မရဘူးဆိုပါကအဲ့လိုအခြေအနေမျိုးမှာဒဖ်အေမဇရတ်အနေနဲ့မိမိအသက်အိုးအိမ်စီးစိမ်ကိုစောင့်ရှောက်ကာကွယ်ဖို့အတွက်အကဲ respect ပေးမယ်ဆိုပါကအဲ့ဒီပုဂ္ဂိုလ်နှစ်ဦးစလုံးဟာခုနတင်ပြထားတဲ့ဝါအီဒ်မှာချင်းချောင်းမှုမှာပါဝင်ပတ်သက်ခြင်းမရှိပါဘူးဆိုပြီးအလ္လာမတီဘီရဟ်မုလ္လာရဲ့ဒီကောလ်ကိုဒီအဆိုကိုအစ်ဘ်မာဂျာဟာရှီယာမှာတင်ပြထားပါတယ်အလ္လာမအစ်ဘ်နူဂျိုင်ရဟ်မုလ္လာကဆာဟီဘ်ဘာဟာက respect နဲ့ပတ်သက်ပြီးတော့အမျိုးအစား၄မျိုးကိုတင်ပြထားပါတယ်ပရမအမျိုးအစားကဘာလဲဆိုတော့အကဲလူတယောက်ဟာယာဒူအာနာတစ်ခုခုကိုရယူဖို့အတွက်ဒဇိုးလက်ဆောင်ပေးပြီးရယူမယ်ဆိုပါကအဲ့ဒီပုံသဏ္ဍာန်မှာနှစ်ဦးနှစ်ဖက်စလုံးကနေဒဇိုးလက်ဆောင်ပေးကမ်းခြင်းရယူခြင်းနှစ်ခုစလုံးကဟာရမ်ဖြစ်တယ်လို့ရယူသောပုဂ္ဂိုလ်ကအဲ့ဒီအတိုင်းပဲပေးကမ်းသောပုဂ္ဂိုလ်ကနှစ်ဦးစလုံးကဂုနာဂါဖြစ်မှာဖြစ်ပါတယ်ဒုတိယပုံသဏ္ဍာန်ကဘာလဲဆိုတော့အကယ်၍လူတယောက်ဟာအာနာပိုင်တဦးဦးသို့မဟုတ်ပါကတရားသူကြီးတဦးဦးမိမိနဲ့ပတ်သက်ပြီးမိမိဘက်သို့ဗတ်လိုက်ပြီးဆုံးဖြတ်ပေးဖို့အတွက် respect ပေးမယ်ဆိုပါကအဲ့ဒီပုံစံမှာလဲနှစ်ဦးနှစ်ဖက်စလုံးကနေ
haram ဖြစ်မှာဖြစ်ပါတယ်သဘောကတစိုးလက်ဆောင်ပေးကမ်းခြင်းလည်း haram ဖြစ်တယ်လို့ရယူခြင်းကလည်း haram ဖြစ်ပါတယ်အဲ့ဒီတိုင်းပဲရယူသောပုဂ္ဂိုလ်လည်းဂုဏ်ကားဖြစ်မှာဖြစ်တယ်လို့လက်ခံပေးကမ်းသောပုဂ္ဂိုလ်ကလည်းဂုဏ်ကားဖြစ်မှာဖြစ်ပါတယ်ဆိုတော့ဒီဒုတိယပုံသဏ္ဍာန်မှာပုံသဏ္ဍာန်နှစ်မျိုးဖြစ်နိုင်တယ်ပရမတ်ပုံသဏ္ဍာန်ကဘာလဲဆိုတော့အကယ်၍လက်ထိုးပြီးမိမိဘက်ကိုဗတ်လိုက်ပြီးဆုံးဖြတ်ပေးဖို့အတွက် respect ပေးတယ်ဆိုပါကပရမတ်ပုံသဏ္ဍာန်ဘာဖြစ်နိုင်လဲဆိုတော့အကယ်၍တရားသူကြီးကသို့မဟုတ်ပါကအာဏာပိုင်ကတကယ့်ကိုအမှန်တိုင်းဆုံးဖြတ်ချက်ချမှတ်ပေးလိုက်တယ်ဆိုရင်လည်းနှစ်ဦးနှစ်ဖက်စလုံးကနေ haram ဖြစ်မှာဖြစ်ပါတယ်ဘာကြောင့်လဲဆိုတော့တရားသူကြီးဘက်ကနေ respect ရယူတဲ့အတွက်ကြောင့်ပထမဦးဆုံးကျွန်တော်တင်ပြခဲ့သလိုပဲ respect ရယူခြင်းဟာဘယ်တော့အခါမှပိုင်သွားဖို့မရှိဘူးဘာကြောင့်လဲဆိုတော့ဟာလတေမဂျဘူရီမှာရောက်ဖို့ဆိုတာဘယ်နည်းနဲ့မှမဖြစ်နိုင်ဘူးဒီအတွက်ကြောင့် respect ရယူခြင်းကဘယ်နည်းနဲ့မှမပိုင်ပါဘူးတကယ်ပြန်ကြည့်မယ်ဆိုရင်ရှရီအတ်ကရှုရောအရာပဲကြည့်ကြည့်ဥပဒေရဲ့ရှုရောအရာပဲကြည့်ကြည့်တရားသူကြီးတို့အဲ့ဒီတိုင်းပဲအာဏာရှင်တို့ကသူတို့အပေါ်မှာဝါဂျီဘီဟက်တစ်ခုကဘာလဲဆိုတော့မြည်သည့်အမှုကိစ္စနဲ့ပဲပတ်သက်ပြီးဖြစ်စေအမှန်တိုင်းဆောင်ရွက်ပေးဖို့အတွက်တာဝန်ရှိပါတယ်ဒီအတွက်ကြောင့်ဘုရုပေါ်မှာအမှန်တိုင်းဆောင်ရွက်ဖို့အတွက်ဝါဂျစ်တာဝန်တရဖြစ်တယ်လေအဲ့ဒီပုဂ္ဂိုလ်ဟာမိမိရဲ့တာဝန်ကိုထမ်းဆောင်တဲ့နေရာမှာအခြားသူတဦးထံကနေမိမိရဲ့ထမ်းဆောင်ကတောင်းခံခြင်းလောက်အားခကိုတောင်းခံခြင်းကဒါ respect ဖြစ်ပါတယ်ဒီအတွက်ကြောင့်ရယူခြင်းက haram ဖြစ်ပါတယ်ပေးကမ်းခြင်းကဘာကြောင့်မို့ haram ဖြစ်တယ်လဲဆိုတော့အာဆန်နယ်ဖာတာဝါမှာတင်ပြထားပါတယ်အကယ်၍ဒီအခွင့်အရေးကတကယ်ပဲရတင်ရထိုက်တဲ့ဆိုပါကအဲ့လိုပုံစံမျိုးမှာလဲအဲ့ဒီပုဂ္ဂိုလ်ဟာစဘာလုပ်ပြီးစောင့်ကြည့်ရမှာဖြစ်ပါတယ် respect ပေးပြီးအကယ်၍မိမိဘက်ကိုဗတ်လိုက်ပြီးဆုံးဖြတ်ပေးခိုင်းတယ်ဆိုပါကအဲ့လိုအခြေအနေမျိုးမှာဘာဖြစ်လာနိုင်လဲဆိုတော့အကယ်မိမိကနေစပြီးကာကွယ်ခြင်းမပြုဘူးဆိုပါက respect ပေးပြီးမိမိရတင်ရထိုက်တဲ့အခွင့်အရေးကိုရယူမယ်ဆိုပါကတရားသူကြီးတွေအဲ့ဒီတိုင်းပဲအာဏာပိုင်တွေရဲ့အကျင့်စာရိတ္တဟာပြပြားသွားမှာဖြစ်ပါတယ်။ဘာကြောင့်လဲဆိုတော့ဒီတယောက်ကနေအမှန်တိုင်းဆုံးဖြတ်ပေးတာတော့ respect ရရှိတဲ့ဆိုရင်အခြားနောက်ထပ်လာမဲ့ပုံကိုယ်တွေနဲ့ပတ်သက်ပြီးမှန်ကန်နေသည်ဖြစ်စေအဲ့ဒီတိုင်းပဲမှားယွင်းနေသည်ဖြစ်စေ respect မရဘဲနဲ့ဘယ်တော့အခါမှအဲ့ဒီပုံကိုယ်ဘက်ကနေဆုံးဖြတ်ပေးဖို့ဆိုတာမဖြစ်နိုင်ဘူး။ဒီအတွက်ကြောင့်မိမိအကယ်၍သာသနာတော်ရဲ့ရှုတော်အရာပဲကြည့်ကြည့်ဥပဒေအရာပဲကြည့်ကြည့်မှန်ကန်နေတော်ညာလည်းပဲ respect ပေးပြီးတော့မိမိဘက်သို့ဗတ်လိုက်ပြီးဆုံးဖြတ်ပေးခိုင်းခြင်းကိုပြုလုပ်ခြင်းကနေရှောင်ရှားဖို့အရေးကြီးပါတယ်။သို့မှသာလျှင်မိမိတယောက်ရင်းပြီးမိမိရတင်ရထိုက်တဲ့အခွင့်အရေးကိုအဆုံးရှုံးခံလိုက်မယ်ဆိုပါကဒါကအများလူနဲ့ပတ်သက်ပြီးဆုံးရှုံးမှုကိုတားဆီးလိုက်တဲ့ကိစ္စရတစ်ခုပဲဖြစ်ပါတယ်ဒီအတွက်ကြောင့်ဇရရီခါစ်ကိုဆုံးရှုံးခြင်းခံလိုက်ပြီးဇရရီအာမ်ကိုဒဖတ်လုပ်လိုက်ရမှာဖြစ်ပါတယ်အကယ်၍ဒုတိယပုံစံကကာဇီဘက်ကနေတရားသူကြီးဘက်ကနေအာဏာပိုင်ဘက်ကနေအကယ်၍မတရားတဲ့ပုံစံဆုံးဖြတ်လိုက်တယ်ဆိုပါက haram မတရားတဲ့ပုံစံဆုံးဖြတ်တဲ့အတွက်ကြောင့် haram ဖြစ်တယ်ဆိုတာကပြောစရာမလိုတော့ဘူးဘာကြောင့်လဲhak အတိုင်းဆုံးဖြတ်ပေးတာတော့ respect ယူခြင်းမပိုင်ဘူးဆိုတော့နာဟက်ပုံစံနဲ့ဆုံးဖြတ်ပေးတယ်ဆိုရင် respect ယူခြင်းမပိုင်ဘူးဆိုတာကဒါလုံးဝရှင်းလင်းနေတဲ့ကိစ္စတစ်ခုဖြစ်ပါတယ်တတိယပုံစံအလ္လာဟ်အစ်ဘ်နူဂျိုင်မ်ရဟ်မုလ္လာကဘာတင်ပြလဲဆိုတော့အကဲလူတယောက်ဟာမိမိအသက်အိုးအိမ်စီးစိမ်ပျက်စီးဆုံးရှုံးသွားမှာကိုစိုးရင်ရတယ်အဲ့ဒီတိုင်းပဲမိမိရဲ့ဂုဏ်သိက္ခာတွေထိပါလာမှာကိုစိုးရင်ရတယ်ဆိုပါကအဲ့လိုအခြေအနေမျိုးမှာအဲ့ဒီပုဂ္ဂိုလ်ဟာပထမဦးဆုံးစူးစမ်းအမှာကသန္တာတော်ကနေပြုပိုင်တဲ့ကိစ္စတွေကိုလှုပ်ဆောင်ပြီးမိမိရဲ့အသက်အိုးအိမ်စီးစိမ်ကိုကာကွယ်ရမှာဖြစ်ပါတယ်သာသနာတော်ကနေပြုလုပ်ပိုင်ခွင့်ရှိတဲ့ကိစ္စရပ်တွေကိုလှုပ်ဆောင်ပြီးကာကွယ်တာတော့ကာကွယ်လို့မရဘူးဆိုပါကအဲ့လိုအခြေအနေမျိုးဆက်ရောက်မှသာလျှင်အဲ့ဒီပုဂ္ဂိုလ်ဟာ respect ပေးပြီးမိမိအသက်အိုးအိမ်စီးစိမ်ကိုကာကွယ်မယ်ဆိုပါကဒဖ်အီမဇရတ်အတွက်ကာကွယ်ခွင့်ရှိပါတယ်ဒီအတွက်ကြောင့်အဲ့ဒီပုံစံမှာပေးသောပုဂ္ဂိုလ်ရဲ့ပေးခြင်းဟာ haram ဖြစ်မှာမဟုတ်သလိုပေးသောပုဂ္ဂိုလ်ဟာဂုဏ်ကားဖြစ်မှာလည်းမဟုတ်ဘူးဒါပေမဲ့ယူသောပုဂ္ဂိုလ်ကတော့ပထမအဆုံးကျွန်တော်ပြောခဲ့တဲ့အတိုင်းပဲဘယ်အချိန်ဘယ်အခါဘယ်နေရာမှာပဲဖြစ်ဖြစ် respect ရယူခြင်းဟာ
हालत मजबूरी में महौ नाइन अटवा जाओ मफिशी नाइन अटवा जाओ तू या जुजिंगाले हराम में फिर माफियम पाट सरोटा पोदना अल्लामा इब्न नुजैम रहमहुल्लाह का पेकंदो पोकु ने पत्ता भी बामे शिले सोरो पेकंदो पोकु हा मी अता ओ इन सीजे काक्वे सांशाबु अटवा पेकन निरा फिटे तुम हो बागा मिमी याते याते थे अखो ये गो शरीयत तैयार होगा ने तम मठारे पिलो पाइने कैसा याते गो पिलो सांयो भी मयाशी नाइंडे अटवा जाओ रिश्वत पे भी पिलो सांयो नहीं आ रहा फिटे डी अटवा जाओ पेदो पोकोगा गुनहगार फिपो मशी बाबू सो भी अल्लामा इब्न नुजैम रहमहुल्लाह का टेम्प्या बात सलबी बा टेम्प्या ले सोरो अकेवे या युदो पोकु गोले अकेवे तू या युजिन हलाल अफिने पिलो छेने जाइज अफिने पिलो छेने सुबागा यागा अतना खंबे में पोकु गो तबोगा पोएजा गो मिमी अलोतमा अफिने खा अलाया मा फे पादे अचेन खुतम भी तू लो आगा त खुतम भी रो अरि पोकु गो मिमी अलोतमा अफिने खा अपी दे ना लशी चोंदु ने या दे अमु कैसा गो यारे मा वयों भी फेशिन बो बे फिफे तुम हो पागा अच्छा दो लौंगा कैसा याते सांयो फो बे फिफे लोतमा फिन खा अलाई भी अरि पोको गो लो आखा पेले में सुबागा अरि पोको या युजिंगा ले पैंदो मा फे पारे दामे दुनिया मा सिकंजे तखु गा बाले सोरो दी लो को मलोखे अलिए पसम पेरा जिन अकेवे प्युधा में सुबागा पसम पेधा में सुबागा अलो पोंगना म्यो मा या युगो मशीबू या युचिंगा पैमू मशीबू अलो को पिलो पीमा अकेवे अरि पोको गो तू लो आखा पे में सुबागा अलो पोंगना म्यो मा पैंदो मा फे पारे तब में शरीयत के शुरू या ची में सोए जाओ अतना खा पे भी पिलो सांयो पे में पोकोगा मिमी बका ने बा असामा मजुबे ने अकेवे पिलो सांयो पे में सुबागा आखिरत मा अरि पोको हा अल्लाह शुम्या थांपा मा नोम्या ज्वा अचो उम्या ते याशी मा फे पादे ती तो जाओ बा अचो उम्या मा मजुबे जाओ मी अतना खां पे भी शिया पोको है अता ओ इन सीजे गो काकोए पेले या मा फे पादे सो भी टेम्प्या ठा बादे अच्छो आप ये टेम्प्या में सोए अल्लामा इब्न नुजैम रहमहुल्लाह का रिस्पेक्ट न पत्ता पी पोना लेम जो टेम्प्या ठा रे अन्ना काने परमा नमयोगा न उन फसलों खाने पेछे या युछे नखुसलों का हराम फितलो पेदो पोको या युदो पोको ने असलों हा गुनाहगार फिर माफे पारे चने पोंद्रा नखु मा या युदो पोको बे हराम फिर माफे तलो गुनाहगार फिर माफे तलो पेकंदो पोको ने पत्ता पी पेकन जिंगा पाई मारे अरे टाइम में पेकंदो पोको का गुनाहगार फिर मा महु पाबू अच्छो आप चे प्यो में सोए मिमी अता ओ एंगो काकोए सांशापु अता दफे मजरत अनीने रिश्वत पे में सोए पेगुन शीरे रिश्वत या युजिंगा रो परमा उजो चनो प्यो खरे टाइम में पे छे बे खामा रिश्वत या युगो मशीबू सुरागो चंदो तीठा बोलो अपा तपी अल्लाह शिमे चंदो आलोंगो नाले दबो पोने जो पेतना रो मूवी रिश्वत सुरे लपेला युमु कैसा या काने शौशा 90 तौफिक सा पेतना रो मुबाजे व आखिर